ສະບາຍດີທຸກຄົນ ມື້ນີ້ມາໂຮມເຕັນ. ໄອ້ຊິຖາມເລື່ອງໜຶ່ງ ເຂົ້າກ້ອງ ເຂົ້າກ້ອງ ເລື່ອງໜຶ່ງ ຖາມມາ. ໄອ້ນ້ອງແກເຄີຍຊ່ອຍກັນຂົນເຫຼັກເຕັນໄປ. ບໍ່ແມ່ນຊິຖາມ ຊິເລົ່າເລື່ອງໄປຄົນງານລາວໄປທຳງານຢູ່ໄທ ໄປລະ ໄປລະ ເຖົ້າແກ່ຖາມ ພິທິດ ພິທິດ ຜົນລະໄມ້ທີ່ຝັ່ງລາວໝາກອະໄລອະລ່ອຍທີ່ສຸດ? ລາວກໍບໍ່ຈັກຄຳຕອບແລ້ວເນາະ ແນວເຈ້ຖາມ ໝາກເບັນ ລາວເວົ້າ ເຈ້ເພາະວ່າ ອຸ້ຍ ຢາກຊິມຈັງ ກັບມາວັນຫຼັງກໍມາຝາກດ້ວຍນະ ເຂົາວ່າ ເອົ້າ ຄືສະຈັ່ງບໍ່ຈັກ ຈັ່ງບໍ່ຈັກ ອໍ ເອົາ ສຳພາດບໍ່ທັນຈັກ ສຳພາດ ສຳພາດ. ເອົາອັນໄມ້ໂຫ້ຍມານີ້ ອັນນີ້ໄປຄື ແກ່ນໝານເນາະ ຜູ້ໄປ ໄດ້ແລ້ວ ເຂົານຳໝື່ນນະ ເຂົານຳຟ້າໝື່ນນະ ໄດ້ແລ້ວ ແບບດຳໄດ້ແລ້ວ ພາກັນມາເກັບເຕັນ ໄປກາງງານແຈກພໍ່ເຖົ້າໂອມ. ຢາລົດນ້ຳໜັກມີບໍ່? ຢາລົດນ້ຳໜັກມີຢູ່ບໍ່? ເປີດຕູ້ຢູ່ພຸ້ນ. ຈັບເອົາເບິດ ຜູ້ຊ່ອຍວຽກ. ເຫັນວ່າຈັບກ້ອງຢູທູບກໍບໍ່ດັງກໍຕ້ອງໄດ້ເງິນ. ແມ່ນ. ສອງລົດໄຖ. ໄດ້ອັດຄລິບ ຢາກຊິຖາມຄົນຫ້າມໂຕະວ່າເຄີຍຊັກວ່າວມາກ່ອນຢູ່ບໍ່? ບໍ່ເຄີຍ ບໍ່ເຄີຍ. ເຂົາບໍ່ໄດ້ຕ້ອງໄດ້ເງິນ ເຂົາບໍ່ໄດ້ມາກໍຕ້ອງໄດ້ເສຍ. ນີ້ຄືເຈົ້າຂອງໂຕະເດີພີ່ນ້ອງເດີ ທຸກຄົນເບິ່ງນຳກັນ ເພິ່ນກຳລັງຈັດໂຕະຈັດຕັ່ງໃຫ້ເມືອ. ຊິໄດ້ບໍລິການ. ຍັງຖ່າຍຄາໂຕຫັກຢູ່. ຮະ ບໍ່ຫັກ. ເອົາ ສຳພາດມາ. ຊິຖາມແຕ່ລະຄົນໃຫ້ຕອບຄວາມຈິງ. ຫັນໄປ ວ່າຊິຖາມເລີຍ ເລີ່ມຕົ້ນ ຄືນນີ້ນະໄດ້ຈັກດອກ? ຜູ້ນີ້ ອັນນີ້ນະ ຄືນນີ້ໄດ້ຈັກດອກ? ບໍ່ຕຶງປຶ້ງລົງນະ. ເອົາ ຄືບໍ່ຕອບຄວາມຈິງ? ແມ່ນບໍ່ຖາມດີຊິ ບໍ່ ຄືບໍ່ຕອບຄວາມຈິງ? ມັນງືດຫູຢ້ຽວ ມັນຢ້ຽວເທົ່ານັ້ນວ່າ. ນີ້ ໂດນສອດນີ້ກໍໄປງົງເລີຍ. ຢ່າໄປເວົ້າຕົວຈີນເດ້. ເປັນຫຍັງ? ມັນເປັນແຄ່ອັນຄຳຕະຫຼົກ ຕະຫຼົກ ຕະຫຼົກເທົ່າໃດແຮ່ງດີ. ອ້າຍບ່າວນຸ່ງເສື້ອທະຫານນີ້ລາວງຶດ ຢ້ຽວຈັກຢູ່ທາງໃດ. ນັ້ນແຫຼະ ງຶດອີ່ຫຼີຫັ້ນແລ້ວ ສົງໄສຢູ່ເທິງ ຢູ່ທາງເທິງ ຢູ່ທາງເທິງ. ໃຜຕອບໄດ້ ຄອມເມັນມາບອກ ຢ້ຽວມັນຢູ່ທາງໃດ. ກົດ 55 ລົງເຂົາກໍ ຕຶ້ມໂລດແຫຼະ. ຄຳຕະຫຼົກຕະຫຼົກ ຊິໄດ໋. ເອົາ ເວລາເຮົາລົງ ໂພດ ໂພດແລ້ວບໍ່? ເອີ ມັນຍັງອັດຢູ່. ເວລາຕະຫຼົກຕະຫຼົກກໍເຮົາກົດຮາໆ ແລ້ວເຂົາກໍຕຶ້ມໂລດແຫຼະຊະເນາະ. ອັນນີ້ໄລຟ໌ສົດ ຖ່າຍວິດີໂອ ຄລິບວິດີໂອ ບໍ່ໄດ້ໄລຟ໌ສົດ ແຕ່ວ່າເຮົາກໍໄປລົງ ເອົາໄປລົງຕິ. ສຳພາດແດ່ ເຮຍສວນຢາງເພິ່ນນີ້ ໄດ້ຈັກຕັນແລ້ວມື້ນີ້? ອັນຖືອັນນີ້ນະ ມັນບໍ່ຍຶກໆຍັກໆ ອັນນັ້ນ ມັນບໍ່ຕີ ມັນມີແຕ່ມີຕີນ ເຮົາກໍ ຄັນເຮົາຢາກອັດເອງກໍ ເຮົາກໍຫັນຕີນໃສ່ກໍຕັ້ງຢູ່ກໍໄດ້. ໄດ້ຄຳຕອບ ຫູຢ້ຽວຕັນ ຫູຢ້ຽວຢູ່ເທິງເດີ. ຄອມເມັນແລ້ວ ສະແດງວ່າມັນເຊັກລະອຽດ ເຊັກລະອຽດແລ້ວບໍ່? ຮະ? ເຊັກລະອຽດແລ້ວ. ແມ່ນອີ່ຫຼີບໍ່? ບໍ່ແມ່ນອີ່ຫຼີບໍ່? ແມ່ນອີ່ຫຼີບໍ່? ເພິ່ນຢ້ຽວຢູ່ເທິງຫັ້ນ. ຈັກ ກູຮູ້ໄດ້. ເອີ ແມ່ນແລ້ວ ຢູ່ເທິງຫັ້ນແລ້ວ. ສະບາຍດີທຸກຄົນ ພາຈຸບເຈີເນາະ. ມື້ນີ້ມາໂຮນໂຕະ ເມືອເຮັດບຸນແຈກຫາພໍ່ເຖົ້າໂອມ. ຂອບໃຈ ຂອບໃຈ. ອັນນີ້ຍັງຢູ່ ຍັງຢູ່ ຍັງຫຼາຍໃດ໋.